ምን ተለቪዝዮን ኤርትርያ ቃድር ሰላም እት ቀድም እት ረዩም ወትቅሩም እንደ ገብአኩም ታብዑና ለህሌኩም ሐይሳም ወሐይሳት መተቅብለትና እግል እለ ሳዐት እለ ዱልያሙ ለህሌነ አክባር ቀበት ዐድ ወካርጅ እግል ልቀድምኩም ቱ። ከእት ሰልፍ ለዐባይ አርእስ ለአክባር። ዮም እበ ለገብአ ፍሑሳት ኮቪድ 19 ሰለስ መዋጥኒን ኮሮና ትረከበ ዲቦም። ዲብ አቅሊም ምግብ ፊራሮ ሕፍዘት ማይ ወትርበት ልትሰርገል ክምሰል ህለ ትሸርሐ። ዲብ ሙዲርየት ሰንዓፈ ፍሬታት ዲብ ሓለት ሰኔት ሀላ። ጆ ባይደን 64ይ ረኢስ አሜሪካ እንደ ገብአ ቀሰም ከረ። ቻይና ዲብ ሰብ ሰልጠት አሜሪካ መንዕ ቀረረት። ዲብ ዒራቅ እበ ለገብአ ህጁማት 28 ነፈር ትቀተለው። ሐብሬ ምን ውዛረት ዓፍየት። ዮም 21 ጀንወሪ እት መራክዝ ክልኩል እቅሊም ምግብ ወዐንሰበ እበ ለገብአ ፍሑሳት ላቦራቶሪ ሰለስ መዋጥኒን ኮሮና ቫይረስ ክምሰል ትረከበ እቶም ተአከደ። ምን እሎም ለክልኦት እት አስመረ እቅሊም ምግብ፣ ሐቴ ሄኒ እት እቅሊም ዐንሰበ ምና ክልኩላም ለጸንሐው ቶም። እሊ ክእነ ዲብ ህለ፣ 58 እት እቅሊም ጋሽ በርከ፣ ሰቦዕ ዲብ እቅሊም ምግብ ወሐምስ እት እቅሊም ቅብለት በሐር ቀያሕ፣ እብ ዓመት 70 መዋጥኒን ለትትሐዘ መራዐየት ገብእ እግሎም ሐቆለ ጸንሐት እንደ ሐየው አስክ መሳክቦም ሱርሓም ህለው። እብ አሳስ እሊ ዲብ ኤርትርያ እብ ዓመት ዕልብ ለበ ኮሮና ቫይረስ ለትጸበጠው መዋጥኒን አስክ ዮም 1913 ባጽሕ ህላ። ምን እሎም 1340 እንደ ሐየው ትሳርሐው፣ ስስ ሞተው፣ 603 ልሳዕ ዲብ እስብዳልየት ሐን መራዐየት ዓፍየት ለህለው ቶም። ውዛረት ዓፍየት 21 ጀንወሪ ሰነት 2021። እት እቅሊም ምግብ ዲብ ሕፍዘት ማይ ወትርበት ለትገብእ ህሌት ፊራሮ ዐውቴ ልትረከብ ምን ሀላ። ተፋሲሉ ምን መንሱር ዑስማን። ሕፍዘት ማይ ወትርበት ምን ዐዋሚድ ዐማር ሐርስ ኤረትርያ ሰበት ቱ፣ ለትፈናተ ቅያስ ማይ ለጸብጥ ከዛናት እንደ ትበና፣ እብ ርሒቡ ልትከደም እቱ ወፊራሮ ዋስዐት ትገብእ ዲቡ ክም ህሌት መርከዝ ከራይጥ ወሐብሬ ሸርሐ። ለመርከዝ እግል ኤሪና እተ ሀበየ ሐብሬ፣ ምን ሀንደሰት አስክ ብንየት ወወጀዶት መትሻቀይታት ብናእ፣ እብ መቅደረት ኖስ ለታመመ እሉ፣ እብ ዓመት ሐድ 945 ዐባዪ ወነኣይሽ ከዛናት ክም በና፣ ምን እሊ ህዬ ለ345 ከዛናት ዐባዪ ክምሰልቱ እት ሸሬሕ፣ ዲብ ባካቱ ለሀለ አርድ ሐርስ እንደ አስታ፣ ዲብ ደማነት ነብራ ዶር ውቁል ክም ለሀለ እሉ እግል ልግበእ ልትሸቄ ክም ሀላ ሐበረ። እትላ ሐልፈየ 17 ሰኖታት፣ ዲብ አቅሊም ጋሽ በርካ፣ ከዛናት ገርሰት፣ ፋንኮ ጽሙእ፣ ፋንኮ ራዊ፣ ባደሚት ወከርከበት፣ እት አቅሊም ግብለት፣ ከዛናት ምስላም ወሎጎ፣ እት አቅሊም ቅብለት በሐር ቀያሕ ህዬ፣ ከዛን ጋሕቴላይ፣ ምንለ እብ ዕቢናሁ እት ሰልፋይት ደረጀት ለልትረከብ ክምቱ፣ ለሀደፍ ህዬ፣ ምን አድመኖት ማይ ሲቶ፣ አዳም ወንዋይ ወኬን፣ ደማነት ናይላ እት ሰነት ምን ክልኤ አስክ ሰለስ መውስም ለትፈናተ እተይ ሐርስ እግል ልጃቀፍ ለገብእ እስትስማር ሐርስ ክምቱመ ለመርከዝ አከደ። ከዛን ከርከበት ክም መሰል እንደ ትነስአ፣ 330 ሚልዮን ምትር ምክዓብ ማይ እግል ልጽበጥ ክም ቀድር፣ እብሊ ህዬ ዝያድ 26,000 ሄክታር እግል ለአግምል ክም ቀድር ለወደሐት ሐብሬ፣ አስክ እለ 10,000 ሄክታር ወእግሉ ለገብእ ብንየት ተሕትየት እንደ ዳሌት ለሽቅል እት መበገስ ክም ሀለ ወደሐት። ዲብ ጊብዶ አቅሊም ግብለት በሐር ቀያሕመ፣ ቅያስ 4 ሚልዮን ምትር ሙክዓብ ማይ እግል ልጽበጥ ለቀድር ከዛን እግል ልትበኔ ኤታን ፋግር ክም ሀላ፣ ክም ተመ ህዬ፣ ማይ ሲቶ መዲነት ዐሰብ እንደ አድመና፣ ዲበ ድዋራት ለገብእ ወራታት ሐርስ እግል ልረሽድ ክም ልትሰኤ ምኑመ ትወደሐ። እትሊ አስክ ስናዐት ሐርስ ለአተጀሀ አሽቃል ብንየት ከዛናት፣ እት ደረጀት ሰኔት ለልትቀየም አላት እንደ ዳላ፣ እስትስማር እተ ገብእ ዲቡ ለሀለ ወክድ፣ መቅደረት አዳም አውለውየት ክም ልትሀየባ እሙር ሀላ። እት ሙዲርየት ሰንዓፈ እብ መስኖ ገምል ለሀላ ፍሬታት ከበሰ፣ ቱፋሕ፣ ኩክ ወዜት ዘይቱን እበ ለገብእ ዲቡ ሀለ ጅህድ ወለትሸተለ ዲቡ ድዋራት ሰበት ናሰበዩ ዲብ ሓለት ሰኔት ክምሰል ሀላ ትሸርሐ። መግምለት እተ ለሀበው ሐብሬ፣ ዲብ ፍረ ለበጽሐ ቱፋሕ እብ ጽበጡ ወበርከቱ ለትትሐመድ ፍገሪት ትትረከብ ምኑ ክምሰል ህሌት ሐቆለ ሸርሐው፣ ሐረስቶት እብ ፋይሕ እግል ልትነፈዖ እቡ፣ ሰብ ብሕተ ህዬ ዲብ ሐረት አብያቶም እንደ ሸትለው መትነፈዐት እግል ልግብኦ አትፋቀደው። ዲብለ ናይ ከበሰ ፍሬታት ጋምል ዲቡ ለሀለ አራዲ፣ እብ መዋስም ለፈሬ ለትፈናተ ሐምሌ፣ አካል፣ አዝረአት ዜድ ወአልፋ አልፋ ለአገምሎ ክምሰል ህለው፣ ሐጋሙስ ለአትፋሩ ክምሰል ህለው እንደ ሸርሐው ህዬኒ፣ እት ሙስተቅበል እብ ለፈይሐ ጀላብ እግል ልትከደም ስዳይት ውዛረት ሐርስ ወለትኸስሶም ጀሃት እግል ትግበእ ትላከው። በዐል መቅደረት ገማል ጀራዲን አሰይድ ዘርእሰናይ ገብረ እግዚኣብሄር እብ ጀሀቱ፣ ዜት ዘይቱን ወዕጨይ ኮክ ዲብ ለገምለ ዲቡ ሰኒ ምንመ ሀላ፣ አስክ እላ ፍሬ ክምሰል ይአንበታ፣ ኦና ለልትበህል ጅንስ ቱፋሕ ላኪን ለሔሰ እተይ ልትረከብ ምኑ ክምሰል ሀላ አፍሀማ። በዐል መቅደረት መዳፈዐት በቀል አሰይድ ነበር ገብረሂወት ህዬኒ፣ ሐረስቶት ዲብ ገሌ-ገሌ ዲብ ቱፋሕ ለልትረኤ ሐሪጭ ለመስል ፋንጋስ እግል አብደዮት ደዋ እግል ልትነፍዖ፣ እብ ዓመት ባልዒን ወሕማማት እግል ለአብዱ ላኪን፣ ግረሆም እብ ዋጅብ እግል ለአሽፍሮ ወእብ ነዳፈት እግል ልጽበጦ፣ ደዋ ዶል ወዱ ህዬኒ፣ ወቅት ወሓለት ጀው ዲብ ወግም እግል ለአቱ ተሐሰበ። እት ሙዲርየት ሰንዓፈ እት ሰነት 2012 እግል ሐረስቶት፣ ሰብ ብሕተ ወመአሰሳት ሕኩመት ፍሬታት ከበሰ ክምሰል ትካፈለ ምን መክተብ ሐርስ ናይላ ሙዲርየት ለትረከበት ሐብሬ ተአፍህም። እት አቅሊም ቅብለት በሐር ቀያሕ እበ ለገብእ ለጸንሐ ካድም ዔማታት ማይ ብዙሕ ክምሰል ትሸቀ ወመብዝሑ ስካን ለአቅሊም ህዬ በህለት ለ70 ምእታይት ማይ ጽሩይ ሰቱ ክምሰል ህለው ትሸርሐ። ታምም ጽበጥ እሊ ከበር እሊ ምን አድም ሳልሕ አቡ ሐሪሽ። ዲብ አቅሊም ቅብለት በሐር ቀያሕ እበ ገብእ ለጸንሐ ካድም፣ ምን 386 እልፍ ስካን ለአቅሊም፣ 237 እልፍ ለገብኦ በህለት ለ70 ምእታይት ማይ ጽሩይ ሰቱ ክምሰል ህለው፣ ፈሬዕ ርዝቅ ማይ ናይለ አቅሊም ሸርሐ። መስኡል ለፈሬዕ አሰይድ ሀብተጼን ብርሃኔ እግል ኤሪና እተ ሀበያ ሐብሬ፣ መዓጥን ማይ እግል ልትወጀድ እበ ገብእ ለጸንሐ ጅህድ፣ እብ ዓመት ዲብ ኩሉ ለአቅሊም ዝያድ 200 ዐወሊ እንደ ተሐፈረ፣ ኩለ ለተአትሐዘ ብንየት ተሕትየት ዐነድር ማይ እንደ ትመደደት ዲቡ ክድመት ለህይብ ክምሰል ሀለ ዲብ ሸሬሕ፣ እት ለትፈናተ ምዴርያት ልትሸቀ ለሀለ ከዛናት ወረሀያታት ዲብ አበርካት ማይ ከርስ ሐዞቱ ውቅል ክምሰል ህሌት አፍሀመ። እብ ደረጀት አቅሊም 370 ደገጊት ዔማት ማይ ቅዙር ምነ ቡ መሓዛት ክጡጥ ማይ ለእተ ዲቡ ዲብ ሀላ፣ 115 ደገጊት ህዬ ስካኖም ምን ቡምባት ማይ ጽሩይ ሰቱ ክምሰል ህለው ለሸርሐ አሰይድ ሀብተጼን፣ ዝያድ 3 ሚልዮን ናቅፈ ለፈግረ እግሉ መሻሬዕ ማይ እምቤረሚ፣ መሓባር፣ ደንጎሎ ለዓል፣ ገልዐሎ፣ ኢረፋይሌ ወመዲነት ናቅፋ ዲብ ሰነት 2020 እንደ ተመ ከደማት ክምሰል አንበተ ወደሐ። ሀጎጋይ ማይ ከርስ ምድር፣ ኢራትዕ መትነፍዖት ውሕዳን አላት ምነ ሳድፎም መጋድዕ ክምሰልቱ ለሸርሐ አሰይድ ሀብተጼን፣ እሊ መሓግዝ እግል ልትባላሕ፣ ምስል ሰብ ሽርከቶም እንደ ገብአው፣ ሽቃይ አሽራም ወከዛናት ማይ ክምሰልሁመ፣ ሂበት ተዕቢኣት ወተእሂል ለከምከመ በራምጅ ሰኒ ለሄርሮ ዲቡ ክምሰል ህለው ሸርሐ። ለሽቁይ ሀለ ንዛም መሻሬዕ ማይ፣ ሸዐብ ኖሱ ለአትመቃርሑ ክምሰል ሀለ ዲብ ወዴሕ ህዬ፣ ምነ እተዩ ደማነት አተላላይ ክምሰል ረክብ ገብእ ሰበት ሀላ፣ ለከርበ አላት ወዐነድር ማይ ለለአሰኑ ሰብ መቅደረትመ እንደ ደርሰው ዲብ ክል ድገ ዱሉያም ክምሰል ህለው አከደ። አሰይድ ሀብተጼን ብርሃነ ዲብ ደንጎባ እት ምዴርየት ደህለክ ክምሰልሁመ ዲብ ክብክብ፣ ቅላመት ወብዕድ ደገጊት ለአሳድፍ መሕገዝ ማይ እግል ልርሄ ሕፋር ዐወሊ ምንመ ገብአ፣ እስክ እላ ዔማት ማይ ሰኒ እግል ልትረከብ ምኑ ክምሰል ኢትቀደረ ዲብ ለሐብር፣ ለካድም ላኪን እግል ለአተላሌ ክምሰልቱ አከደ። እት ምዴርየት አፍዐበት መዕያ ወሸቃለ ሕኩመት ለአትፋገረዋ 111 እልፍ ናቅፋ እግል ሕጉዛም ዓኢላት ሹሀዳ ክምሰል ትካፈለት ወኪል ኤሪና ሐበረ። ለእግል 61 ዓኢላት ሹሀዳ ለተሀየበ ማል 79 እልፍ ናቅፋ፣ ስካን እዳረት ደዋይሕ 32 እልፍ ናቅፋ ህዬኒ፣ ዲብለ ምዴርየት ለሸቁ ሸቃለ ሕኩመት ለትበረዐው ቱ። እት ዮም 18 ጀንወሪ ዲብለ ገብአ ሽቁል ካፈሎት፣ ሙዲር ሙዲርየት አፍዐበት አሰይድ አሕመድ መሐመድ ኑር ረጀብ እተ አስመዐየ ከሊመት፣ ለትፋገረ ማል አተላላይ ናይላ ቀደም እላ ለገብአ እለ ለትመስል ሰዳይት ክምሰልተ እንደ ሐበረ፣ እብ ለትወቀለ እግል ለአተላሌ ለቡተ ደማነት ሸርሐ። እት እቅሊም ግብለት በሐር ቀያሕ ሸባባት ዲብ ድዋራቶም ምህሮ ዶር እግል ለሀሌ እግሎም እበ ለገብአ ጅህድ፣ ዲብ ለትፈናተ ድዋራት ለለደምዕ አሽቃል ወዱ ክምሰል ህለው መስኡል መሕበር ወጠን ሸባባት ወጠለበት ኤሪትርያ ዲብ አቅሊም ሻብ ዑስማን ዐብደልቃድር ሐበረ። እግል ኤሪና እተ ለሀበየ ሐብሬ ሻብ ዑስማን፣ ሸባባት ዲብ ለትፈናተ ተናዚም ወነዋዲ እንደ ትከምከመው መቅደረቶም ለወቅሎ እበ ወአምሮም ለለዓቡ እቡ ወራታት ክምሰል ገብአ ሐቆለ ሸርሐ፣ መሻረከቶም ለትትሐመድ ክምሰል ተ ሸርሐ። እተ ሐልፈት ሰነት ሸባባት ወሸቃላ ወደረሰ ምስል ለከስሶም ጀሃት እበ መትዓዋን ለትፈናተ ወራታት ኬዋ ዲብ ሰርገሎት ፈዓልየት ንዛም መዳፍዐት ኮሮና ቫይረስ ዲብ አከዶት፣ ምዋጥኒን ነፍሶም እግል ልዳፍዖ ዲብ አትፋዝዖት፣ እብ ሸዐብ ወመአሰሳት እግል ሕጉዛም ለገብአት ሰዳይት ዲብ አትመቃርሖት ክምሰልሁመ፣ ዓኢላት ሹሀዳ ዲብ ስድየት ዕዉት አሽቃል ክምሰል ሸቀውመ ወደሐ። ሐይሳም ወሐይሳት መታብለትና ሐቆለ መትዓደይት ዲብ አክባር ካርጅ እግል ንትዓዴ። 64ይ ረኢስ አሜሪካ እንደ ገብአ እብ ሕርያን ለተዓወታ ወማለ 10 ጃንዋሪ ቀሰም ለከራ ጆ ባይደን፣ ብዙሕ ምና እዳረት ዶናልድ ትራምፕ ይትውኑት ለዐለት በርናምጃት እግል ልበልሹ ክምሰል አንበታ ዒመታት አክባር ሻርሐት ህለ። ረኢስ ባይደን፣ አሜሪካ እብ ሐዲስ እት እትፋቅየት ሓለት ጀው ፓሪስ ወእድንያይት ሙነዘመት ዓፍየት እግል ተዐቅብል ክምሰልቱ መክተብ ዲበ አታ ዲባ ሰልፋይት ምዕሉ ሐበራ። እምበል እሊመ፣ ረኢስ ባይደን እት ቀድየት ናይላ እምበል ገበይ ቃኑን ለለአቱ ላጅኢን ክምሰልሁመ፣ ዲብ ጋብሆት ገሽለት ኮሮና ቫይረስ ለጸንሐ አግቡይ ጽብጠት እግል ለአሳንዩ ክምሰልቱ ትእሙር ሀላ። ወድ 78 ሰነት ላቱ ረኢስ ጆ ባይደን፣ እት መደት እዳረት ረኢስ ባራክ ኦባማ፣ ምን ሰነት 2009 እስክ ሰነት 2017 እተ ዐለያ ሰኖታት ናይብ ረኢስ እንደ ገብአ ክምሰል ከድመ ለልትፈቀድ ቱ። ናይበቱ እግል ትግበእ ሓርያ ለሀላ ካሚላ ሃሪስ ሄኒ፣ ዲብ ታሪክ ደውለት አሜሪካ እት ሰልጠት ለተዐርግ ህሌት ሰልፋይት አንሳይት ጋበት ህሌት። ቻይና ዲብ 28 ሰብ ሰልጠት አሜሪካ ሐዝር እግል ትውዴ ክምሰል ቀረረት እት ዮም 20 ጀንወሪ ሐበረት። ለወዚር ካርጅየት አሜሪካ ለዐላ ማይክ ፖምፒዮ ለልትረከቡ ዲቦም ውቁላም ሰብ ሰልጠት ድድ መክተብ ወመካስብ ቻይና ሸቁ ለጸንሐው ክምሰልቶም ውዛረት ካርጅየት ቻይና እተ ለሀበቱ ሐብሬ ሸርሐት። እብ አሳስ ለሐዝር ለሰብ ሰልጠት ወዓኢላቶም አስክ ቻይና እግል ኢልእተው መነዕ እግል ልግበእ ዲቦም ክምሰልቱ እሙር ሀላ። እምበል እሊ፣ ምስላ ሰብ ሰልጠት ዕላቀት ለበን መአሰሳት አሜሪካ፣ ምስል ሸሪካት ቻይና ወራታት ትጃረት እግል ኢሊደያ ክምሰል ትመነዐያ ትሸርሐ። ለውቁላም ሰብ ሰልጠት እዳረት ረኢስ ትራምፕ ለዐለው ዲፕሎማሲን ወሰብ ትጃረት ዕላቀት ቻይና ወአሜሪካ እግል ትእከ ለአግደ መሀንድሲን ክምሰል ዐለው ውዛረት ካርጅየት ቻይና ሕብርት ህሌት። አሜሪካ ቀደም እላ እብ ሰብ ሰልጠት ወመአሰሳት ቻይና እብ መትደጋግ ሐዝር ዲብ ትወዴ ክምሰል ጸንሐት ተቃሪር ለሐብሮ። ዮም 21 ገጽ ፈጅር ዲብ እንክር ምግብ ናይ መዲነት በግዳድ ዒራቅ ዲብ ሀላ ዕሙር ዕዳጋ እበ ለገብአ ህጁም እንትሓር ምን ልውሕዶ 28 ነፈር ክምሰል ትቀተለው ወሳይል እዕላም ሸርሐያ። ሰብ ሰልጠት አምን መዲነት በግዳድ እተ ለሀበው ሸርሕ፣ እበ ህጁም እንትሓር እብ ክቡድ ለትአዘው ለልትረከቡ ዲቦም ሰብዐ ብዕዳም ክምሰል ጃርሐው ሐቆለ ሸርሐው፣ ዕልብ ለሞተው እግል ልወስክ ክምሰል ቀድር ሸርሐ። አስክ እላ ናይላ ህጁም መስኡልየት ለረፍዐት ጀህት ይህሌትኒ። ምናተ ሕኩመት ዒራቅ አስክ እት ሰነት 2017 እብ ተማሙ ክምሰል ደውሸሸ ለትሸርሐ ሐሽም ዳዕሽ ለወደዮ ህጁም እድቁቡ ሰበት ህላ፣ እቡ ለጀረ እግል ልግበእ ክምሰል ቀድር መቅደረት ዐባይ ክምሰል ህሌት መሐልሊን ለባካት ሸርሖ። እት ሰነት 2003 አሜሪካ እግል ዒራቅ ሐቆለ እት ሐን መራቀበተ አቴተ፣ እግል ሰኖታት ለአተላላ ነዐር ህጁማት እንትሓር ዲብ መዲነት በግዳድ እት ክል ምዕል ለልትረአ ጋብእ ክምሰል ዐለ ለለሐብሮ ተቃሪር፣ እት ወሬሕ ጀንወሪ ናይ ሰነት 2018 ዲብ እለ ዕዳጋ እበ ለጀረ እለ መስል ህጁም አርዋሕ 27 ነፈር ክምሰል አብዳ ለልትፈቀድ ቱ። ሓይሳም ወሓይሳት መተቅብለትና እግል ለሰዓት ለልዳለ አክባር እትለ ታምም ሀላ።